ኣነ። ሃስዮምኻ ድዮም? ዝገደፉለይ ዘይብሎም፣ ቅድመይን ድሕረይን ሕውስውስውስውስ ኣቢሎምኒ። ኣስሒቑኪ ኸኣ እምበር። ኣርኮል ከምጽኣልከ። ኤህ፣ እዛ ዝረኸብክዋ ርኸቢ። ኣይ፣ ግና ኸኣ ኣይትርከቢ። እዚኣሲ ንጸላኢኻ እኳ ኣይትምንያን። ተጻዊተና። መርሐባ ብኩም ሓይሳም ወሓይሳት መታብለትና፣ ሰላም ከዲብ ቀድም እግል ለሰዓት ለዱሉይ ለሀለ አኽባር ቀበት ዐድ ወኻርጅ እግል ቀድም እግልኩም ቱ። ከሰልፍ ለዐባይ አርእስ ለአኽባር። ለትሳዋ መትነፋዕ አርድ ሕኩመት ትከድም እቱ ክምሰል ህሌት ወዚር ተስፋይ ሸርሐ። ኤርትርያ ዲብ ወዕላ እቅትሳድ ወአዕማር ድወል አፍሪቅያ ጃፓን ሻረከት። ዲብ ጋሽ ለዓል በቃዐት ከደማት ዓፍየት እግል ልትአከድ ልትከደም ሀላ። ረኢስ ሩስያ ምስል ረኢስ ውዘራእ እስራኤል ትራከበ። ኢራን ዲብ መራክዝ ህጁም ሮኬት ክምሰል ወዴት እስራኤል ሸኬት። ጃፓን ወቻይና ሐብር አምን ለልትባደለ እቱ ኸጥ ለአስሳ ህለያ። መርሐባ ብኩም። ዲብ ተፋሲል አኽባር እግል ንትዓዴ፣ አጅያል እብ ለትሳዌት ገበይ አክል ሕድ መትነፋዕ አርድ እግል ለሀለ እግሎም ሕኩመት ኤርትርያ አውለውየት እንዴ ሀበት ትከድም እቱ ክምሰል ህሌት ወዚር አርድ ማይ ወድዋር አሰይድ ተስፋይ ገብረስላሴ ሸርሐ። ወዚር ተስፋይ ምስል ኤሪ ቲቪ እተ ለወደያ ሙቃበለት፣ ሙጅተማዕ ኤርትርያ ቀደም እላ ለናይ እጅትማዕየት ወእቅትሳድ ሸክሉ ለለርኤ ወእግሉ ለከድም ንዛም ጽበጥ አርድ ክምሰል ዐለ እግሉ፣ ምስል ምጸት አንዝመት እስትዕማርመ ገጽ ቀደም ኢጌሰ ሌጠ እንዴ ኢገብእ፣ ሰበብ ኢመትሳዋይ አርድ ክምሰል ዐለ፣ ክም ፍገሪቱ ህዬ ፍንገ ደገጊት አከይ መቅርሕ ከልቅ ክምሰል ዐለ እንዴ ሐበረ፣ እሊ ሐል እግል ልርከብ ምን ቀዳሙ ክምሰል ትከደመ እግሉ ወዲብ ናይ ሰልፍ ሰኖታት አዋጅ ዕልብ 58 ሰነት 1974 ክምሰል ፈግረ አብርሀ። እብ አሳስ ለአዋጅ ዲብ ፍግረት ለዐለን ቃኑኒ 31 ሰነት 1977 ተፋሲል መትነፋዕ አርድ ከፎ እግል ልግበእ ክምሰል ቡ መምርሕ ዋድሕ ክምሰል ፈግረ እንዴ ሐበረ ወዚር ተስፋይ፣ እብ ፍንቲት ዲብ ደገጊት ሳብት ዋጅቡ ለአትመመ አርድ ክምሰል ተሀየበ፣ አስክ እብ አርወሐቱ ሀላ ክምሰል ለዐምሩ ወረአስ ማሉ ክምሰል ከስእ እቱ ለለአተቅድር አግቡይ ጽቡጥ እግሉ እግል ልግበእ በርናምጅ ክምሰል ህለ እንዴ ሐበረ፣ ዲብ ፈዓልየት መምርሐት መቃርሖት አርድ ሳድፍ ለጸንሐ መሻክል ዲብ መመጽእ ወቅት ቅሩብ ክምሰል ትሰየሐ አፍሀመ። ወዚር ተስፋይ እብ ተውሳክ አዋጅ አርድ ምን ፈግር ወሐር፣ እብ ደረጀት ወጠን ዝያድ 120,000 ድምረት እግል ጤሰ አብያት ሰከን ወመአሰሳት ክምሰል ተሀየበ፣ እትሊ ወቅት እሊ ምስል ፍሐ መዳይን ወብዕድ በራምጃት ዐማር ዲብ ሰለስ አቃሊም ካፈሎት አርድ እብ ነውዕየት ክምሰል ገብአ፣ ምስለ ከሶም ጀሃት እበ ለገብአት መዓወነትመ ተፋሲል ተክጢጥ መዓል አርድ እግል ልግበእ በርናምጅ ክምሰል ሀለ ሸርሐ። አርድ እብ ዋጅብ ዲብ ናይ እጅትማዕየት ወእቅትሳድ መዓል እግል ልውዓል ክምሰልሁመ፣ ሐቅ ምዋጥኒን ዐድል ወመሳዋት ክምሰል ቡ እግል ልትአከድ፣ አርድ ሐን ምልክ ሕኩመት ክምሰልቱ እንዴ ወደሐ፣ ሐን ምልክየት ምዋጥኒን ዲብ አርድ እንዴ አሸቀው ለአፍረው ወለበነው ክምሰልቱ እንዴ ሐበረ፣ አርድ ክምሰል ኢልዘበእ ወኢልትበደል፣ ዲብ ወጅቡ መዓል ሐቆ ኢወዕላ ህዬ፣ ሐቆ ኢወዕላ ናይ ካልእ ሐቅ በክት ክምሰል ሀለ አትአመረ። ዲብ ድዋራት መዳይን ለትረአ አርድ ናይ አዝበዮት ወበደሎት ዐመልያት ምን ኪደት ቃኑን ወኬን፣ ዲብ እቅትሳድ ወጠንመ ተእሲር እኩይ ክምሰል ዐለ እግሉ እንዴ ሐበረ ወዚር ተስፋይ፣ እሊ እግል ልትሰያሕ ለጅነት ፍንቲት እንዴ ተአሰሰት እበ ለገብአት ድራሰት፣ 21,960 መዋጥኒን ዲበ ምን ቃኑን በረ ላቱ መተጅረት እብ አርድ መዝብየት ወመትዛብየት ዲበ ምን ቃኑን በረ ላቱ መዋዲት ህዬ ክምሰል ደላለ ወካትበት ቀድያት እንዴ ገብአው ለሸቀው ክምሰል ትረከበው ህዬ ሸርሐ። ለሳደፈ ኪደት ቃኑን ለባሕስ ዲብ አቅሊም ለተአሰሰያ ልጃን ቀድያተን ሐቴ እብ ሐቴ እንዴ ትገንሐ፣ ለፈግረ መምርሕ ጀዘ ኪደት ቃኑን አርድ እቡ እንዴ ጌሰያ ቀራረን ክምሰል ተሀየበያ። እሊ ዲብ ገብአ ህዬ መምርሕ እንዴ ኬዳ ለትበና ለትፈናተ ደረጃት ለበጽሐ አሽቃል ብናእ ሰበት ሳደፈ፣ ናይ ሐንፈጮት ምስዳር ትርድት ክምሰል ትነሰአት እቶም አፍሀመ። ወዚር አርድ ማይ ወድዋር አሰይድ ተስፋይ ገብረስላሴ ዲብ ደንጎባ፣ ሐቅ አርድ ለተሀየበ መዋጥን ክማ ቃኑን ለሰምሑ ምነ ለትጠለበ መዓል ዲብ ብዕድ እግል ልበድሉ ሐቆ ሐዘ፣ እብ ሐብረ ወእጃዘት ናይለ ሀበት ጀሀት እግል ልግበእ፣ ዲብ አርድ ለወዴካ ክሰአት ረአስ ማልመ ልግበእ ወብና እግል ልሰጀል ክምሰል ወጅብ፣ ተክምሰሉመ ዲብ ሕዱድ በራ ኢናይካ አርድ ነስእ። እተ ክምሰልሁመ ለተሀየቤከ አርድ ዲብ መንፈዐት እንደ ኢተውዕል ክምሰል አመንየት እግል ትትሰለፍ ወደማን እቡ ወእግል ትትደመን እቡ ጀረቦት እግል ልትሸነክ ተሐሰበ። ኤረትርያ እብ ወካለት ሰፊራ ዲብ ጅምሁርየት ግብለት አፍሪቅያ ወግብለት አፍሪቅያ ሰይድ ሳልሕ ዑመር ዲብ ዮም 3 ወ4 ማዮ እት መዲነት ጆሃንስበርግ ዲበ ለገብአ ወዕላ ዐማር እቅትሳድ ድወል አፍሪቅያ ወጃፓን ሻረከ። እሊ እብ ረኢስ ግብለት አፍሪቅያ ሰሪል ራማፎዛ ለተከሰተ ወዕላ፣ መሳልሕ ድወል አፍሪቅያ ጃፓን ለተአክድ ክሰት ረአስ ማል ናይ ዐማር እቅትሳድ እግል ትደቀብ ዲበ ለገብአ ወዕላታት ክሰት ረአስ ማል ወሄራሩ ለረከዛቱ። መጥመጦር እሊ ወዕላ ናይ 100 ሸሪካት ናይ ጃፓን መሻርዕ እግል ዕፈት ቀደመ። እሊ ክእነ ዲብ እንቱ፣ ዲብ ድወል ግብለታይ አፍሪቅያ ለነብሮ መዋጥኒን እብ መናሰበት ዒድ 27 ዒድ ሕርየት ዲብ ኩረት እገር ለረከዘ በራምጃት ርያደት ክምሰል አንበተው ምን ሰፋረት ኤረትርያ ዲብ ግብለት አፍሪቅያ ለበጽሐተነ ሐብረ አትአመረት። ዲብ ጋሽ ለዓል ሸዐብ ከደማት ዓፍየት ታመት እግል ልርከብ ጅህድ ገብእ ክምሰል ሀላ መስኡል ዓፍየት ለሙዲርየት ነርስ እዮብ ዘርአ ሐበረ። እብ አሳስ ሐብረ ነርስ እዮብ ዲብ ተኾምብያ፣ ሽላሎ፣ አውጋሮ፣ ገረንፊት፣ አንቶሬ፣ ማይ ሸግሊ ለነብር ሸዐብ አሳስ ከደማት ዓፍየት እግል ልርከብ ከድማ ክምሰል ሀለያ እንደ ሸርሐ፣ እብ ፍንቲት ሞት እማት ዲብ ወክድ ውላደት እግል ትትሀወን ዐመሲ መራዐየት ቀደም ወግረ ወሊድ ለረክበ እቡ ወዲብ መአሰሳት ዓፍየት ለመጽአ እቡ ሓላት እግል ለሀሌ ለልትሰርገል በራምጃት ፍገሪቱ ምን ሰነት እት ሰነት ዲብ ተዐቤ ትመጽእ ክምሰል ህሌት አፍሀመ። ፍድኢት አጀኒት ምን መትሐሳር ለልትሀየቡ ክምሰልቱ እንደ ሐበረ ነርስ እዮብ፣ እትሊ ወክድ እሊ 100 ምን 100 ባጽሐት ክምሰል ህሌት፣ እሊ ሄኒ ናይላ ፈሀም ወፈዛዐት ሸዐብ እግል ልዕቤ፣ ዲብ አሳስ መራዐየት ዓፍየት ለገብአ አትፋዝዖት ዓፍየት ክምሰልቱ ሸርሐ። ነርስ እዮብ ዘርአ ዲብ ደንጎበ ቀደምላ እብ ዐደዮ ጥጋዕ ትትአመር ለዐለት ሙዲርየት ጋሽ ለዓል፣ ምን ወክድ እት ወክድ እበ ለገብእ ለጸንሐ ናይ ዳፍዖት ወሳርዮት አብሳር ፈርሀት ለሕማም ክምሰል ትሸነከት ሐበረ። እት ሙዲርያት ገልዓሎ፣ ሐልሐል ወሐመልማሎ ናይ ዓዳት ወርያደት ሳምን መዳርስ ሰርገለት። ዲበ ሳምን ጅግረ ምርዓም፣ ፈን፣ ዓዳት፣ ርያደት እተ ክምሰልሁመ መናበረት ወልባስ ዓዳት ሸዐብ ለከምክም በራምጃት ክምሰል ቀደመ ወኪል ኤሪና ሐበረ። መስኡሊን መዳርስ ዲበ ለአስመዐው ከሊመት፣ ወራታት ሳምን መዳርስ እብ ነውዕየት ወጽበት ዲብ ልትጠወር ሰበት መጽአ፣ ዲብ ፈተሾት ምዩል ረበዮት ደረሳ ክምሰል ሰደ እንደ ሐበረው፣ ለበርናምጅ እግል ልትዓወት ለተዓወነው ጀሃት ሐመዳ። ሙዳራእ ለሙዲርየት እብ ጃቶም ደረሳ ዓዳቶም ወለመዶም ዲብ አምሮት ወአምሮም ዲብ አፊሖት ዶር ዐቢ ክምሰል በ እንደ ሐበረው፣ ጃት ሕኩመት ወሙጅተማዕ እግል ልትሰርገል ከድሞ ክምሰል ህለው ሸርሐው። ደንጎበ ለተዓወተው ደረሳ ወመዳርስ ጀዋዝ ነስአው። ስካን መዝረት ሙዲርየት ሀበሮ ዲብ ዐዶም ለተአተ ገበይ እግል ከደማት መዋሰላት ግምጪት ሰበታ እግል ትስነ ዲበ ለነስአው መባደረት ሰዳይት ማሽነሪ እግል ትግበእ እግሎም ጠልበው። ህቶም እግል ኤሪና ዲበ ለሀበው ሐብረ 18 ኪሎ ሜትር ለሪማ ገበይ ሀበሮ ጸዕዳ መዝረት አድብር ወአወድግ ለበዝሐተ ሰበታ ዲበ ኸጥ ለልትሐረከ መካይን ክምሰል ኢሀለያ እብሊ ሰበብ ምን ወአስክ እግል ሊጊሶ ወዐመሲ ወሐማይም ዲብ መአሰሳት ዓፍየት እግል ለአብጽሖ መሻክል ሳድፎም ክምሰል ሀላ ሸርሐው። መስኡል እዳረት ደዋይሕ መዝረት ሰይድ መሐመድ ፈረጅ መሐመድ ክማ ለሸርሐዩ፣ ሸዐብ ክል ሰነት እብ ኬዋ ምን መልአሰንያ ዝላም ክምሰል ዘልመት እብ ውሒዝ ዲብ ትትሀገፍ ክምሰል ጀርሰቶም ህዬ አትአመራ። ሓይሳም መተቅብለትና ሐቆለ መትዓደይት አኽባር ኻርጅ። ረኢስ ሩስያ ቭላድሚር ፑቲን ወረኢስ ውዘራእ እስራኤል ቢንያሚን ነታንያሁ ዲብ ዮም 9 ማዮ ዲብ ቀድየት ምግባይ ምፍጋር ጸሓይ እብ ዓመት፣ ቀድየት ኢራን ህዬ እብ ፍንቲት ለረከዘ ህድግ ዲብ መዲነት ሞስኮ ወደው። ዲበ ልቃእ ረኢስ ፑቲን ዲብ መንጠቀት ምግባይ ምፍጋር ጸሓይ ክሉቅ ለሀላ መትሐዋረር ወመሻክል እብ ሰላም ወዲፕሎማስየት እግል ልስከብ ሰእየቱ ሸርሐ። ረኢስ ውዘራእ ነታንያሁ እብ ጀህቱ፣ ዐዱ ዲብ ኢራን ምን አርደ ልግበእ ምን አርድ ሱርያ ትወድዩ ለህሌት ህጁማት እግል ትዳፍዕ ሐቀ ክምሰልቱ አከደ። ሩስያ ዲብ ሱርያ ዲብ መጦር ሕኩመት ሱርያ እንደ በጥረት፣ ድድ እርሃቢን ህጁማት ወደ ሰበት ህሌት፣ ለእስራኤል ዲብ አህዳፍ ሱርያ ለትወድዮ ህጁማት ተእሲር እኩይ ክምሰል ወደአቶ መተቅብለት ዲብ ልሐብሮ፣ ፍንገ ክልኤ ለደውለት መሻክል እግል ኢልትከለቅ ፈርሀት ህሌት። ኢራን ዲባ ምስለ ሱርያ ለለትሓድድ አድብር ጎላን ለሀላ መራክዝ ህጁማት ሮኬት ክምሰል ወዴት እስራኤል ዲብ ዮም 10 ማዮ ሸኬት። እበ ምን አርድ ሱርያ ክምሰል ትበገሰ ለትሸረሐ ህጁማት ሮኬት ዲበ ማል ልግባእ ወአዳም ለአጅራያ መደረት ክምሰል አለቡ ውዛረት ድፋዕ እስራኤል ትምህርት ህሌት። እሊ ልትሸራሕ ለሀላ ቅዋት ድፋዕ እስራኤል ዲብ ዮም 8 ማዮ ዲብ አህዳፍ ጄሽ ሕኩመት ሱርያ ወኢራን ህጁማት ሮኬት ወሚሳኤል ክምሰል ወደዩ ዲበ ልትሸራሕ እቱ ለሀላ ኢነት ቱ። እበ ህጁም ዲብ ረአስለ ኢራን ዲብ ሱርያ ለተአትፈርሩ አስልሐት ደማር ክምሰል ጀሬት ውዛረት ድፋዕ እስራኤል ገሌ ምነ ሚሳይላት ዲብ ሀደፉ እንደ ኢበጽሕ ክምሰል ፈሽላት አመረት። እስራኤል አሜሪካ ምን እትፋቅየት በርናምጃት ነወዊ ኢራን እግል ትፍገር እዳረት ትራምፕ ለነስአቶ ቀራር ክምሰል አየደቱ ልትአመር። ጃፓን ወቻይና ስኒን ብዙሕ ሐቆላ ነስአ ህድግ ፍንገ ቅዋት በሐር ክልኤ ለደውለት እግል ልሳድፍ ለቀድር ሊልትሐዘ መትሐዋራር ዐስከርየት እግል ልትሀወን ሐብረ አምን ለልትባደል እቡ ክጡጥ እትሳላት እግል ለአስሳ እትፋቃት ህለየ። ለእትፋቅየት ረኢስ ውዘራእ ጃፓን ሺንዞ አቤ ወናይ ቻይና ተንጃሁ ሊ ኬክያንግ ዲብ ዮም 9 ማዮ ዲብ ሐድረው እብ ውቁላም ቅያደት ክልኤ ለጀሃት ለትፈረማ። ለሰብ ሰልጠት ዲብላ እትፋቅየት ለበጽሐው ሐቆለ ረኢስ ውዘራእ ጃፓን ሺንዞ አቤ ወረኢስ ግብለት ኮርያ ሙን ጃይ ኢን ረኢስ ውዘራእ ቻይና ሊ ኬክያንግ ዲብ አምዕል ለሃ ለወደው ለቃእ ቱ። ለእትፋቅየት ፍገሪት ለክልኤ ለደውለት እብ ቀድየት ምልክየት ዲብ በሐር ምፍጋር ጸሓይ ቻይና ለሀለያ ጀዛይር ወአሳር እስትዕማር ወድያው ለጸንሐ ህድግ ክምሰልቱ ትሸረሐ። ዕላቀት ዲፕሎማስየት ክልኤ ለደውለት ጃፓን እት ሰነት 2012 ምስል ቻይና ለለአትብእሰሃ ጀዛይር በሐር ምፍጋር ጸሓይ ቻይና ናያ ክምሰልቱ ረስሚ ሐቆለ አዕለነት። ዲበ ለዳረት ደረጀት ክሩይ ምንመ ጸንሐ፣ ምነ ሐልፈት ሰነት ላኪን ክምሰል ተሀወነ ልትሀደግ።